ນີ້ກ້ວຍມີແຕ່ງາມໆ. ພີ່ນ້ອງ ມັນຫຼາຍກະດອກກະເດຍແທ້ ທຸລຽນ. ປາໂທ້ ປາ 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 ທຸລຽນເຍອະຈັງ ພີ່ນ້ອງ ມີແຕ່ລູກໃຫຍ່ໆ. ສະຫວັດດີຄ່ະທຸກຄົນ ສະບາຍດີພໍ່ແມ່ພີ່ນ້ອງ ຝັ່ງລາວຝັ່ງໄທເດີ ແລ້ວກະຢູ່ຕ່າງປະເທດ ຍິນດີຕ້ອນຮັບເຂົ້າສູ່ຊ່ອງທຸກນ້ຳສາວລາວຄົນອິນດີສອງ. ສະບາຍດີຍາມແລງ ມື້ນີ້ມາກັບຄຸນແມ່ສອງຄົນເດີຈ້າ. ມື້ນີ້ນ້ຳຊິພາທຸກຄົນມາເບິ່ງສາວລາວຄົນໜຶ່ງ ທີ່ເພິ່ນເກັບອາການບໍ່ໄຫວພີ່ນ້ອງ ເມື່ອເພິ່ນໄດ້ໄປເຫັນຕະຫຼາດຂາຍຜົນລະໄມ້ຂອງເມືອງໄທເນາະຈ້າ. ສະນັ້ນກໍຊິຂໍອະນຸຍາດເປີດຄລິບນີ້ຈາກຊ່ອງຢູທູບບ່າວນ້ອຍປາກເຊເດີພໍ່ແມ່ພີ່ນ້ອງ. ໂອ້ໂຫ ທຸກຄົນ ໄປເບິ່ງນຳກັນວ່າເພິ່ນຊິເປັນຈັ່ງໃດ ອາການຂອງເພິ່ນເນາະພີ່ນ້ອງ. ເຫັນຕະຫຼາດຜົນລະໄມ້ຂອງເມືອງໄທຄັ້ງແລກເນາະຈ້າທຸກຄົນ. ສະນັ້ນກໍເປັນຄັ້ງແລກຄືກັນພີ່ນ້ອງເອີຍ ທີ່ຊິໄດ້ເບິ່ງເນາະ ທີ່ຊິໄດ້ເຫັນນະ. ຜ່ານໄປ ຂີ່ລົດຜ່ານໄປຜ່ານມາ ແຕ່ວ່າບໍ່ເຄີຍໄດ້ເຂົ້າໄປສຳຜັດບັນຍາກາດດ້ານໃນເນາະທຸກຄົນເນາະ. ໂອເຄພີ່ນ້ອງ ຊິເປັນໃດ ດຽວເບິ່ງຊົມກັນເລີຍເນາະທຸກຄົນ. ຕະຫຼາດຂາຍຜົນລະໄມ້ເດ້ນີ້ນະແມ່ ຕະຫຼາດຂາຍຜັກ ຕະຫຼາດດັງ ຕະຫຼາດໃຫຍ່ວ່າຊັ້ນຊະ ໃຫຍ່ທີ່ສຸດໃນເມືອງໄທ ຕະຫຼາດທີ່ມີຊື່ສຽງ. ໝາກໝີ່ເດ້ແມ່ ບໍ່ແມ່ນໝາກລຽນ ແມ່ນ. ສວຍຂະໜູນ ແມ່ ໝາກໝີ່ກໍຈະເອີ້ນຂະໜູນເດີ ຄົນໄທນະ ໝາກຂະໜູນ. ອັນນີ້ໝີ່ສຸກ ເຫັນບໍ່? ໂອ້ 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 ໝາກໝີ່ ເຫັນບໍ່ແມ່? ໂອ້ ພໍ່ຄ້າງົວ ເອົາໄປໃຫ້ງົວລະແມ່ ເປືອກໝີ່. ໂອ້ ລົດຖູຕະຫຼາດ. ກ້ວຍ ໝາກຫຸ່ງ ສົ້ມໂອ ໂອ້ ໃຫຍ່ຂະໜາດ ຕະຫຼາດເຂົາເຈົ້າ ກັນແດດກັນຝົນດ້ວຍນະ ກັນແດດກັນຝົນກັນລົມ ນັ່ງຂາຍສະບາຍ. ເຂົາເຈົ້າຕັດໂຊນໃຜໂຊນມັນ ຂາຍກ້ວຍກໍຄືກ້ວຍຈັ່ງຊີ້ນະ. ແມ່ ແມ່ ກ້ວຍມີແຕ່ຫວີງາມ ຄຸນແມ່ ປາໂທ້. ແມ່ ກ້ວຍມີແຕ່ງາມໆ. ນີ້ຫຸ່ງອັນນີ້ ມະລະກໍຮອນແລນບໍ່ຈັກ ມະລະກໍເດ້ ມີສຸກມີເຫີມເດ້ແມ່ ໝາກຫຸ່ງນີ້ ປາ. ນີ້ ສົ້ມໂອບໍ? ສົ້ມໂອ ໝາກກ້ຽງ ກ້ຽງໃຫຍ່. ໂອ້ ທຸລຽນຢູ່ໂຊນພຸ້ນ. ທຸລຽນເດ້ແມ່ ທຸລຽນນະ. ປ້າ ທຸລຽນຄືມາຫຼາຍກະດອກກະເດຍແທ້ພໍ່ແມ່ພີ່ນ້ອງ. ປ້າ ຫຼາຍຂະໜາດເລີຍ. 20 ບາດ. ປ້າ ທຸລຽນ. ປ້າ ຕົກ ໂອ້ ໄດ້ແມ່. ອໍ ໂອ້ ໂອ້ ປ້າໂທ້ ສະອອນແທ້ແມ່ ທຸລຽນນະ. ປ້າ ພີ່ນ້ອງ ມັນຫຼາຍກະດອກກະເດຍແທ້ທຸລຽນ. ປ້າໂທ້ ປ້າ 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 ທຸລຽນເຍີະຈັງພີ່ນ້ອງ ມີແຕ່ລູກໃຫຍ່ໆ. ໂອ້ ຄືມັນໃຫຍ່ມາຫຼາຍແທ້. ທຸລຽນຄືຫຼາຍແທ້ພີ່ນ້ອງ ຢາກໄດ້ຈັກສອງໜ່ວຍເດ້. ມີແຕ່ໜ່ວຍໃຫຍ່ໆ ພີ່ນ້ອງ ທຸລຽນຢູ່ເມືອງໄທ. ປ້າ ຢາກເດ້. ສຸກ ເພິ່ນກໍຊິຂຽນບອກໄວ້ເນາະ ສຸກຫ້າມ ສຸກ ສຸກ. ໂອ້ ປ້າ ວ້າ ພີ່ນ້ອງ ຄືມາຫຼາຍກະດອກກະເດຍແທ້ຈ້າ ຢາກກິນເດ້ເນາະ. ນີ້ໆ 120 ບໍ ຫຼື 130? ໂລລະ 100. ໂອ້ໂຫ ທຸລຽນ ຫຍັງກໍອັນນີ້ ກ້ານຍາວເນາະ ເພິ່ນຂຽນໄວ້. ໂອ້ ທຸລຽນຫຼາຍຂະໜາດເລີຍພີ່ນ້ອງ. ສຸກຫ້າມເພິ່ນວ່າ. ທຸລຽນສວນ VIP. ໂອ້ ຫຼາຍແຮງນີ້ທຸລຽນເນາະ. ໝອນທອງ. ທຸລຽນຫຼາຍຂະໜາດພີ່ນ້ອງເອີຍ. ໂອ້ໂຫ ຍ່າງເບິດມື້ກໍບໍ່ທົ່ວເນາະ. ໂອ້ ສວນສັບປະລົດ ສວນນັດ ສວນໝາກນັດ ສັບປະລົດ ໂອ້ຍ ໝາກນັດຢ່າງດຽວເລີຍ. ອັນນີ້ຄືຊິຂາຍເປັນລູກເນາະ ເອົາໄປຂາຍເປັນໂລແບບ ແມ່ນບໍ່ ລົດກະບະເຂົາເຈົ້ານີ້ ແກ່ຂອງນະ ງາມໆເນາະ ແກ່ໝາກນັດນະ. ເຂ່ງແມ່ນບໍ່ ເຂ່ງເຂົາເຈົ້າຕັ້ງ ເຂ່ງເຂົາເຈົ້າໃສ່ເດ້ ເຂ່ງເຂົາເຈົ້າຕ້ອງໃສ່ເດ້. ນີ້ ນີ້ ເຂົາເຈົ້າເອົາລົງຈາກລົດນະ ເຂົາເຈົ້າກໍໃສ່ເຂ່ງ ເຂັນມັນນີ້. ໂອ້ໂຫ ປ້າ ຕະກ້າເນາະ. ແບບທຸກຄັນເລີຍ. ໂອ້ ພໍດີມາທາງນີ້ ໄດ້ລົດແບບນີ້ນີ້ ລົດຂົນໂກແມ່ນບໍ່? ເສຍ ເສຍບໍ່? ເສຍບໍ່? ເບິ່ງ ເອົາເບິ່ງໄກໆເນາະ ອັນນີ້ເບິ່ງ ເບິ່ງ ມີແຕ່ລົດຫຼູ ເຫັນບໍ່? ແຕ່ວ່າລາຄາເທົ່າໃດນີ້? ເກືອບລ້ານເດ້ ເກືອບລ້ານ ເກືອບລ້ານ. ແມ່ນ ປົກກະຕິນີ້ເຫັນວ່າຂັບລົດກະບະແບບນີ້ ເສຍດາຍບໍ່? ຖ້າແມ່ນໄປຂໍເພິ່ນເນາະ ໄປຂໍແລ້ວກໍໄປເກັບ ເອົາໄປເມືອບ້ານ. ບໍ່ ຄັນນັ້ນກໍໄດ້. ປ້າໂທ້ ນີ້ນະ ພຸ້ນນະ. ນີ້ຄັບທຸກຄົນ ໂອ້ ພີ່ນ້ອງ ລົງຂອງເອງເລີຍ. ລົດຫຼູ ລົດຫຼູ ໄມ່ເສຍດາຍເຫລອ? ໄມ່ໄດ້ຫຼູເຫລອ? ປົກກະຕິນີ້ເຂົາຈ້າງອອກໄປເອົາເປັນແສນເດ້ເນາະ. ໂອ້ ທຳໄມໃໝ່ຈັງ? ອໍ ບໍ່ແມ່ນລົດຫຼູພີ່ນ້ອງ. ຖ້າຫຼູນີ້ແບບໃດເຫລອ? ບີເອັມບໍ່? ລົດແກ່ກ້ວຍໄດ້ນີ້ແມ່ເບິ່ງ ເປັນຫວີໃສ່ຖົງໃຜຖົງມັນເນາະ.